መርሐባ ብኩም ሓይሳም መተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ኩሉ አርእስ አክባር። እድንያይት አምዕል ሰብ ዕምር ጥውል እብ ደረጀት ወጠን ዲብ መዲነት ዐዲ ቀይሕ ትዘከረት። ፈርዕ ውዛረት ዓፍየት አቅሊም ምግብ ተቅይር ጠቢዐት እግል ለምጽእ ከድም ክም ሀለ ሐበረ። ኮንፈደራልየት ሸቃለ ኤረትርያ ዲብ ስታት ስትራቴጂ መርከዝ ተእሂል ምህናት ሸቃለ ሀድገት። ዲብ ናይጄርያ እበ ሳደፈት ብቆት ተርቅ ጀልበት 100 ነፈር ማይታም እግል ልግብኦ ክምሰል ቀድሮ ልትሀደግ ሀላ። ብሪጣንያ ዲብ ሐን ስያደታ ለዐለያ ናይ ሞሪሸስ ላተን ጀዛይር ቻጎስ ክምሰል ፈግር ምነን አተፈቀት። እት መጃል ፍዳእ ሄራር ሰኒ ሰጅል ለህሌት ህንድ ዲብ ፕላኔት ቬኑስ ሳተላይት ክምሰል ነድአት አመረት። ምን አርእስ አክባር፣ ተፋሲል አክባር። ወዚረት ዐድል ፈውዝየ ሃሽም ምን 12 ምዴርያት አቅሊም ግብለት ምስል ለተሐረው ዐባይ ዐድ ወልጃን ዕሪት ህድግ ወዴት። ዲብ ዮም 24፣ 26 ሴፕተምበር ዲብ መንደፈራ ወደቀምሐሬ ዲብ ዮም 1 ኦክቶበር እድባርባ ዲበ ገብአ ህድግ ሰዋልፍና ለኢወክል ዛህራት እግል ልትከራዕ እብ በቃዐት ጋብሆቱ ወራት ሕበር ክምሰልቱ ለሸርሐት ወዚረት ፈውዝየ፣ አሰሶት ልጃን ዕሪት ዲብ አደቀቦት መሻረከት ሙጅተማዕ፣ አተላላይ ሰዋልፍ ወእግቡይ አስል ዲብ አውረሶት እተ ክምሰልሁመ ሰላም ወውፋቅ ዳይም ዲብ አከዶት ምህም ዶር ክምሰልቡ ሸርሐት። መሃም ልጃን ዕሪት ዲብ ቀድየት ፍሉል ወፋልል እንዴ ኢገብእ፣ ምን ሙጅተማዕ ለልትበገስ ኢመፋህማት እብ ሰላም እግል ልስከብ ቱ ለትቤ ወዚረት ፈውዝየ፣ ሕሩያም ለህለው ልጃን ዐባይ ዐድ ምን ቀዳምያም ለትወረሰት ለባበት ወአምር እቡ እንዴ ትነፍዐው ሰላም ወውፋቅ ዲብ አከዶት ዶሮም እግል ልቀድሞ ትፋኔት። ሙሽተርከት እብ ጀህቶም፣ ዲብ ንዛም ፍትሕ ቤት እብ አብ እንዴ ተንከብከ ለገብእ ናይ ዕሪት ወራታት ፍንጌ ሰብ ቀድየት ሐል ዳይም ለለመጽእ አግቡይ ሳብት ሰበት ቱ፣ ኩሉ ጀሃት ሙጅተማዕ ክምሰል ልትከበቱ እግል ልግበእ፣ ክሎም ጀሃት ሕኩመት መጦር ልጃን ዕሪት እንዴ በጥረው መሻረከቶም እግል ለአዚዶ ተሐሰበው። ሓክም አቅሊም ግብለት አሰይድ ሀብተአብ ተስፋጤን ዲበ ሀበየ ክሊመት፣ ለልትከለቅ ኢመፋህማት ወነዓር እብ ዕሪት አስከቦቱ ለሔሰት ወራት ዐድል ክምሰልተ እንዴ ሸርሐ፣ ኩሉ ጀሃት ሙጅተማዕ እብ አፍተሓቱ እግል ልጊስ ወለሐሽሙ ትፋና። እት አቅሊም ግብለት ዲብ 232 እዳራት ደዋዬሕ እት ዐመልያት ዕሪት ለሸቁ 1160 ዐባይ ዐድ ወልጃን ዕሪት ሕሩያም ክም ህለው እተ መናሰበት ሸርሐ። ሄለል ኦክቶበር እድንያይት አምዕል ሰብ ዕምር ጥውል፣ ሰብ ዕምር ጥውል አሳስ ወአተላላይ አጅያል ቶም እበ ትብል ስቅረት፣ እብ ደረጀት ወጠን ዲብ መዲነት ዐዲ ቀይሕ ዘከረት። እተ መናሰበት ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ ለሐድረቱ በርናምጅ፣ ዲብ እዳረት አቅሊም ምዴርየት ዓም ቅስም ክዳማት እጅትማዕየት አሰይድ ቃልአብ ተስፋስላሴ፣ ሀደፍለ ዝክረት ሰብ ዕምር ጥውል ክም ምህም ክፋል ሙጅተማዕ ዲብ ሕፍዘት ወአውረሶት ቅየም ለቦም ቱ ዶር ዐቢ እግል ልትርኤ ለትወጅቦም አካን እግል ልጽበጦ መርዒት እግል ልርከቦ ህዬ ሸርሐ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ ሰብ ዕምር ጥውል ዓዳትና ሸሪፍ ለመድ ወቅየም ትእምርተ ሀውየት ክምሰልቱ እንዴ ሐበረ፣ እንዴ ተሐፈዛ እግል ልትወረስ ዋጅብ እግል ልትከደም ክምሰል አትሐዘ አፍሀመ። ለናይ ዝክረት በርናምጅ እብ ናይ ዓዳት ወፈን በራምጃት ጋምል ክም ዐለ፣ ሄለል ኦክቶበር እድንያይት አምዕል ሰብ ዕምር ጥውል እብ ደረጀት ዐለም እግል 33ይት ኢነታ፣ እብ ደረጀት ወጠን ህዬ እግል 20 ኢነታ ትዘከረት ከህሌት። ኮንፈደራልየት ሸቃለ ኤረትርያ ምስል መርከዝ በቃዓት መአሰሳት ኤረትርያ እንዴ ተዓወነት፣ ምን ዮም 16 እስክ 24 ሴፕተምበር ዲብ አዳለዮት ስታት ወፈዓልየት ስታት ስትራቴጂ መርከዝ ተእሂል ምህነት ሸቃለ ባጽዕ ለረከዘ ተእሂል ሀበት። እት ካቲመ ናይለ አንፋር ልጅነት ተንፊዝየት ኮንፈደራልየት ሸቃለ ኤረትርያ ተእሂል ለሀበው አንፋር ለመርከዝ ወካይል ውዛራት ተዕሊም ወዐመል ወመንገፎ እጅትማዕየት እተ ክምሰልሁመ፣ እዳረት አቅሊም ቅብለት በሐር ቀያሕ ለሻረከው እቱ ተእሂል፣ ናይብ አሚን ዓም ኮንፈደራልየት ሸቃለ ኤረትርያ አሰይድ ክብረአብ ኪዳኔ፣ አዳለዮትለ ስታት ስትራቴጂ ክፋል ሩእየት ኮንፈደራልየት ክምሰልቱ እንዴ ሐበረ፣ እግል ፈዓልየቱ ኩሉ እብ ሕስር እግል ልክደም ህዬ ትፋና። ናይ ዶሉ ሙዲር መርከዝ በቃዓት መአሰሳት ኤረትርያ ዶክተር አቤል ሀብተማርያም፣ ሩእየት መአሰሰቶም በቃዓት መአሰሳት ኤረትርያ ክምሰልቱ እንዴ ሐበረ፣ ለመርከዝ ዲብ ፈዓልየት ለቅርርት ለህሌት ስትራቴጅየት ዶር ክምሰልቡ ሸርሐ። እሊ ክእነ ዲብ እንቱ፣ ከእብ መናሰበት እንባተት ተእሂል ሳምነይት ደውረት መርከዝ ተእሂል ምህነት ሸቃላ ባጽዕ ኮንፈደራልየት ሸቃላ ኤረትርያ እተ መዲነት ምስል ለህለው 34 መማቅርሐት ወወካይል መአሰሳት ህድግ ወዴት። እተ ዲብ ዮም 2 ኦክቶበር ለገብአ ህድግ ናይብ አሚን ዓም ኮንፈደራልየት ሸቃለ ኤረትርያ አሰይድ ክብረአብ ኪዳኔ፣ ለመርከዝ ባጽሓ ለሀላ ደረጀት ወናይለ መጽእ ወክድ በራምጃት እበ ከስስ ዲብ ሀበዩ ተውዴሕ፣ ክል ሰነት ዲብ ክልኦት ወካን ናይ ሰለስ ወርሕ ተእሂል ሰቡዕ መጃል ምህነት እግል ለሀብ ዱሉይ ክም ሀላ እንደ ሐበረ፣ መአሰሳት ለደርሶ ተእሂሎም እግል ልታብዖ ወቅት ታምም እግል ልሀቦም ፋና። እት መዲነት ባጽዕ ለሀለ መርከዝ ተእሂል ምህናት ሸቃለ ባጽዕ፣ አስክ እለ 1140 ሸቃለ እብ ፍዕል ወነዘር እድሩስ ሀላ። ፈርዕ ውዛረት ዓፍየት አቅሊም ምግብ፣ ሙጅተማዕ እብ ሰበብ ነቃስ ሐብሬ አረይ ሕማም እግል ኢልግበእ፣ ዲብ አድመኖት ዓፍየት እንደ ረከዘ ተቅይር ጠቢዐት እግል ለምጽእ ከድም ክምሰል ሀለ ተሐበረ። መስኡል ውሕደት ሐብሬ ወትፋዝዖት አሰይድ ሀብቴ ገብረመስቀል ወራታትለ ውሕደት እበ ከስስ ዲበ ሀበዩ ሐብሬ፣ በራምጃት ሽቅሎም ዓፍየት ገቢይ ለለሐብር ክምሰልቱ እንደ ሐበረ፣ ፈዛዐት ሙጅተማዕ ዲብ ዓፍየት እንደ ዐበ፣ ተቅይር እግል ልስባቅ፣ ምስል ሰብ ምህነት ዓፍየት ወሰብ ሽርከት ሽቅል እንደ ተዓወነው ክምሰል ከድሞ ሸርሐ። አሰይድ ሀብቴ እንደ እትለ፣ እስክ ደረጀት ደገጊት እንደ ትከረው፣ ዲብ አትናያትለ አትፋዝዖት ለወዱ ወሐዳይስ እግል ልፍረው እተ ክምሰልሁመ፣ እለ ሕማም ህድግ ወክቱብ ሐብሬ አዳልዮት ክፋል ናይለ ትሰርገለ በራምጃት ክምሰልቱ አብርሀ። እት ናቅፋ ምን ምዴርየት አዶብሐ፣ ቅሮረ፣ አፍዐበት ወናቅፋ ለመጽአው 38 ሸባብ ዲብ እዳረት ወማርሒት ለረከዘ ተእሂል ናይለ ለደርሶ ድራሰት ነስአው። እሊ ምን ዮም 27 እስክ 29 ሴፕተምበር ለተሄባ ተእሂል መፍሁም እዳረት ወማርሒት፣ አህምየት ተዕሊም፣ ህውየት ወብዕድ ለከምክም ዐለ። እት ፈርዕ መሕበር ወጠን ሸባብ ወደረሰ ኤረትርያ አቅሊም ቅብለት በሐር ቀያሕ፣ መስኡል መታብዐት ወመትነዛም ሻብ ሳልሕ ናፍዕ እተ አስመዐ ከሊመት፣ ሀደፍላ ተእሂል ሐቆ አብርሀ፣ ዲበ ተርፈ ምዴርያት እግል ለአተላሌ ክምሰልቱ ሸርሐ። መስኡል ቅስም ሲያሰት ወመትነዛም ሻብ ስሌማን ዮስፍ ህዬ፣ ለተእሂል ክፋል ናይላ መፋዝዐት ወመቅደረት ሸባብ እግል ተዕቤ ለገብእ ጅህድ ክምሰልቱ እንደ ሐበረ፣ ለእሉ ረክበው እግል ልሽቀው እቡ ትፋነ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ምዴርየት ናቅፋ አሰይድ እድሪስ መሐመድ ኑር እብ ጀህቱ፣ ለደርሰው ለከስበው አምር ዲብ ሸባብ ብዕዳም እግል ለሓልፉ መስኡልየት ክምሰል ቦም ህዬ አፍሀመ። እት ምዴርየት ማይ ዓይኒ እግል ዳፍዖት ሕማም ንዋይ ወአድመኖቱ ዓፍየቱ ምን ዮም 21 24 ሴፕተምበር ዲብ 12 እዳረት ደዋይሕ ፊራሮ ፍድይት ገብአት። ለድድ ለትፈናተ ንቃጥ ክምሰል ተሀየበ መስኡል ዓፍየት ንዋይ አሰይድ ወልደአብ አሰፋው ሐበረ ከሀለ። እብ ፍንቲት ዲብ ሐ ለልትርኤ ሕማም ጥዕም እት ሻፍገት ሐቆ ኢትሳረ፣ ዲብ ንዋይ አስክ ሞት እግል ሰብብ ክምሰል ቀድር እንደ ሐበረ፣ ሐረስቶት እብ ፍንቲት ህዬ ሰብ ንዋይ ለናይ ፍድይት በራምጃት እንደ ታብዐው ንዋዮም እግል ልፈድኡ አትፋቀደ። እምበል እሊ፣ ዲብ እዳረት ደዋይሕ ቅናፍነ ወቀርጸ ቀምጤ አክላብ ዲብ መየምየም ክምሰል ትፈድአ ለሐብሬ ለአፍህም። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ናይጄርያ። ዲብ ናይጄርያ ማሌ 2 ኦክቶበር እበ ሳደፈት ብቆት ተርቅ ጀልበት ምን ውሕዶ 100 ነፈር ማይታም እግል ለህሉ ክምሰል ቀድሮ ልትሀደግ ሀለ። አስክ እለ እበ ገብአ ዐመልያት 150 ነፈር ነግፎ ዲብ ህለው፣ ዝያድ 100 ብዕዳም ምክራዮም ድሊት ክምሰል ኢህሌት ተሐበረ። ለጀልበት ዝያድ 300 ነፈር ጽዕነት ክምሰል ዐለት ሰብ ሰልጠት ናይጄርያ ዲብ ሸርሖ፣ ሰበብላ ብቆት ምን ቅያስ ወለዐል ጽዕነት ሰበት ዐለት ክምሰልቱ ህዬ ሐበረው። እት ናይጄርያ ብቆት ተርቅ ጅላብ ሰልፍ ክምሰል ኢኮን ተቃሪር ዲብ ለሐብር፣ እብ ሰበብ እላ ዛህረት እላ ብዝሓም አንፋር ክምሰል መይቶ ለአፍህም። ብሪጣንያ ዲብ ሐን ስያደታ ለዐለያ ናይ ሞሪሸስ ላተን ጀዛይር ቻጎስ ክምሰል ትፈግር ምነን አተፈቀት። ሩአሳ ውዛራእ ክልኤ ለደውለት ዮም 3 ኦክቶበር ዲበ ወደው ህድግ እተ ወፋቅ ክም በጽሐው ልትሀደግ ሀላ። እብለ ህዬ ሞሪሸስ ክፋል ስያደተ ላተን ጀዛይር ሐቆ ሰር ዘበን ትትሰለመን ክምሰል ህሌት ሸርሐ። ፈዓልየትለ እትፋቅየት ዲበ መጽእ ወቅት ቅሩብ ክምሰል ትትአከድ አትአመረው ከህለው። ምናተ አሜሪከ ወብሪጣንያ ዲበ ጀዛይር ዋይዳተ ለህለያ መዓስከር እግል አተላልያ ሰበት ተን፣ ለስያደትለ ጀዛይር ታመት ክምሰል ኢትገብእ መሐልሊን ሸርሖ። ብሪጣንያ ዲብ ጀዛይር ነብሮ ለዐለው መዋጥኒን ሞሪሸስ ዲብ ግርበት ሰነት 1960ታት ሐቆለ ወረታ ለጀዛይር ስትራቴጂ ክምሰል ክፋል ስያደታ ተአምር ተትመቃርሑ ክምሰል ጸንሐት ተቃሪር ለአፍህም። ከምን ቃኑን ባራ ላቱ ወራር ምን እድንያይ ሙጅተማዕ መቃመት ሳድፉ ክምሰል ጸንሐትመ ልትሀደግ። ደውለት ወጀዚረት ሞሪሸስ ምን ሰነት 1715 እስክ ሰነት 1968 ሐን እስትዕማር ፈረንሳ ወብሪጣንያ ክምሰል ዐለት ተእሪክ ለሐብር። እት መጃል ፍዳ ሄራር ሰኒ ሰጅል ለህሌት ህንድ፣ ዲብ ፕላኔት ቬኑስ ሳተላይት ክምሰል ትነዲ አትአመረት። ለመሃም እስክ ሰልፍ ሰነት 2028 ለልሰርገል በርናምጅ ክም ሀለ ለሐበረው ሰብ መዝ መርከዝ ብሑስ ፈዳእ ህንድ፣ ዲብ ፍዕል ሐቆ ወዕለት ዲብ ሄራር ዐቦት ፍዳእ ዶር ሰኒ ክምሰል ለህለ እግለ ሐበረው። እተ ሐልፈት ሰነት ዲብ ወርሕ ክእን ለመስል መሃም ለሰርገለት ህንድ፣ ለመጃል እግል ልትደቀብ ሚዛንየት ብዝሕት እፍግርት ክምሰል ህሌት ተሐብር ከህሌት። እስክ ሰነት 2040 ዲበ ህለ ወክድ አዳም ለረፍዐ ዐጀል፣ ዲብ ወርሕ እግል ትንዳእ በርናምጅ እፍግርት ክምሰል ህሌት፣ ዲብ ፍዕል ለሰዴ መርከዝ እስክ ሰነት 2035 እግል ትብነ ክምሰልቱ ቀደም እላ ሻርሐት ተ። ለዐድ ዲበ ሐልፈ ወርሕ ኦገስት ጀርቤ ነድእ ሳተላይት ክምሰል ወዴት ልትዘከር። ለጀርቤ ህንድ ዲበ መጽእ ሐምስ ሰነት ዝያድ 50 ሳተላይት እግል ትንዳእ እፍግርቱ ለህሌት በርናምጅ እግል ተአክድ ለሰዴ ክምሰልቱ መርከዝ ብሑስ ፍዳእ ለዐድ ለሐብር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እድንያይት አምዕል ሰብ ዕምር ጥውል እብ ደረጀት ወጠን ዲብ መዲነት ዐዲ ቀይሕ ትዘከረት። ፈረዕ ውዛረት ዓፍየት አቅሊም ምግብ ተቅይር ጠቢዐት እግል ለአምጽእ ለከድሞ ክምሰል ህለው ተሐበረ። ኮንፈደራልየት ሸቃለ ኤረትርያ ዲብ ስታት ስትራተጂ መርከዝ ተእሂል ምህናት ሸቃለ ሀድገት። ዲብ ናይጄርያ እበ ሳደፈት ብቆት ተሪቅ ጀልበት 100 ነፈር ማይታም እግል ልግበኦ ክምሰል ቀድሮ ህዬ ልትሀደግ። ብሪጣንያ ዲብ ሐን ስያደታ ለዐለያ ናይ ሞሪሸስ ላተን ጀዛይር ቻጎስ ክምሰል ፈግር ምነን አተፈቀት። እት መጃል ፍዳእ ሄራር ሰኒ ሰጅል ህሌት ህንድ ዲብ ፕላኔት ቬኑስ ሳተላይት ክምሰል ነድእ እት እምርት ህሌት። ከገድም ሓይሳም ሙተቅብለትነ ለእግል ዮም እዱልያም ለዐለ አክባር ዲብ ልታም ሀላ። ወደሐን ሜ።